ສະບາຍດີເນາະທ່ານຜູ້ຊົມເນາະ ສະບາຍດີ ຍິນດີຕ້ອນຮັບທ່ານຜູ້ຊົມເຂົ້າສູ່ຊ່ອງໂພວາບ້ານເກີດເນາະ. ມື້ນີ້ເຮົາຊິໄປໃສ? ເອົາ ອ້າຍເອຢ່າເຂົ້າ ອ້າຍເອເຂົ້າໄປແລ້ວ. ມື້ນີ້ເຮົາຊິໄປເກັບຫອຍເນາະ ມາແລ້ວກະວ່າຊິຕຳບັກຫຸ່ງນີ້ເນາະ. ຄົນຕຳບັກຫຸ່ງນີ້ ນີ້ໆໆ ມາເບິ່ງ ມາເບິ່ງ ມີແຕ່ຜູ້ສາວ. ຈັກເຂົາຊິຕຳເປັນຫຼືບໍ່ ບໍ່ເປັນກະຍົວະ ຍົວະເຂົາເວົ້າ ມັນເປັນຕຳແຊບວ່ານະ ເພາະວ່າໃຫ້ເຂົາຕຳໃຫ້ກິນ. ເບິ່ງເຂົາຖ່າຍຮູບ ວຽກເຂົານີ້ ນີ້ ວຽກເຂົາແຕ່ລະຄົນເທົ່ານີ້. ໄປ ໄປເຈີກັນທີ່ບ່ອນເກັບຫອຍ. ດຽວໆ ມື້ນີ້ເຮົາກໍໄປກັບນີ້ເນາະ ຕາກ້ອງເນາະ ນີ້ເນາະ ນາງລຸງລິງກັບນາງໝວຍ ກັບອ້າຍເອ. ບໍ່ແມ່ນ ອ້າຍເອບໍ່ໄດ້ໄປ. ເຮົາກໍຮອດແລ້ວເນາະທ່ານຜູ້ຊົມເນາະ ແດດກໍຮ້ອນ ຮ້ອນບໍ່ໝວຍ? ນີ້ ສະຖານທີ່ທີ່ເຮົາຊິມາເກັບຫອຍນີ້ ສວຍງາມເດີທ່ານຜູ້ຊົມເອີຍ ທຳມະຊາດເດ້. ນັ້ນກໍຄືໃກ້ໆເຮືອນເຮົາແຫຼະນີ້ເນາະ ເຮືອນຕາກ້ອງກໍຢູ່ໃນຫັ້ນ ບໍ່ໄກ ເຮົາຍ່າງມາ. ໄປໆ ໄປເບິ່ງ ໄປເບິ່ງ ມັນຊິເວີກຢູ່ບໍ່? ຕາກ້ອງເອີຍ ລະວັງຕົກຄັນນາເດ້. ເຂົ້າງາມນີ້ ນ້ຳຫາກະແຫ້ງນີ້ທ່ານຜູ້ຊົມ ນ້ຳຫາກະແຫ້ງ ແລ້ວບາງໄຮ່ກະ ເຂົ້າກະເປື່ອຍກະມີ. ແບບນີ້ລະມັນງາມແນ່. ຮູ້ສຶກວ່າເຫັນແລ້ວໜ່ວຍໜຶ່ງແລ້ວທ່ານຜູ້ຊົມເນາະ ຮູ້ສຶກວ່າເຫັນແລ້ວໜ່ວຍໜຶ່ງ. ຫອຍແດງ. ໂອ້ ໜ່ວຍນ້ອຍແທ້. ນີ້ໆໆ ໜ່ວຍນ້ອຍນີ້ ພໍດີຄຳ ອູມາມິຊ່ຳນີ້. ໜ່ວຍໃຫຍ່ນີ້ທ່ານຜູ້ຊົມນີ້ ເຢັດເທ່ ມາຢ່າງເທ່ ເຢັດເທ່ ນຸ່ງໂຊງຄົນຂາດ. ໂອ້ ນີ້ໜ່ວຍໃຫຍ່ເບິ່ມເຮີ້ມເລີຍນະຮະ. ໄປ ເກັບໄປເລື້ອຍໆ. ພີ່ນ້ອງເຮົາກໍໄດ້ໜ່ວຍໃຫຍ່ແລ້ວເນາະ ໂຄດໃຫຍ່ເລີຍທຸກຄົນ ໂຄດໃຫຍ່ ໜ່ວຍໃຫຍ່ໆ ທຸກຄົນ ນີ້. ໃນເຂົ້າມີປາອີກບາດນີ້. ຖ້າເກີດບໍ່ຂຶ້ນ. ເດ້ ຕາກ້ອງເຂົາກໍລົງມາ. ຕາກ້ອງເລີ່ມລົງແລ້ວ. ຍັງເຮັດຕົວເອງດູຫາ ຍັງເຮັດຕົວເອງດູຫາ ລົງນ້ຳ. ຕອນນີ້ຄືຄັນນາຄືເປັນຕາຢ້ານແຮງ ເປັນຕາຕົກ ເປັນຕາຕົກລົງໄປແຮງທຸກຄົນ. ສວຍ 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 ໜ້າມີຮູ ມີຮູປູ. ເຫັນບໍ່ຮະ? ນີ້ໆໆ ຢູ່ພຸ້ນມາ ແນວມາ ແນວມາໜ້ອຍໜຶ່ງ. ເພງປູໜີບອີປິຕ້ອງມາ ປູໜີບອີປິ ອີປິ ປີເຊ ເສີຍ. ອໍ ເຮົາບໍ່ເຫັນ ເດ້ຮະ ລົງໄປຂຸບເລີຍຮະ ລົງໄປຂຸບເລີຍທຸກຄົນ. ຕອນນີ້ຄື ທັນຕື່ນກໍໄດ້ລົງຂຸບປູນະ ຄືເຮົາເຫັນກະປູທຸກຄົນ. ເອົາຈັບຫອຍນີ້ ໃຫ້ລາວ ໃຫ້ລາວ ຕື່ນໄດ້ກະປູທຸກຄົນ. ເທ່ ເຢັດເທ່ ປູແດງ ປູແດງ ເອົາໄປຕຳປູປາຮ້າ. ເອົາບໍ່ນີ້? ເອົາເລີຍໂຫຍ ເອົາຕິ ເອົາ ເອົາ ເອົາກໍຕ້ອງໄດ້ປິດຕີນເລີຍ. ທາງນາງລີງເນາະ ກະທັນຕື່ນ. ໂອ້ ລົມພັດ ເອົາທາງອອກມາຫາແດດໆ ໄດ້ບັດນີ້ ມືດໆ ໜ້ອຍໜຶ່ງ ມືດໆ ແລ້ວທຸກຄົນ. ເຢັນດີ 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 ບັນຍາກາດຄືໃຊ້ໄດ້. ນີ້ ເຮົາຊິບອກນີ້ ວິທີເບິ່ງປູໂຕຜູ້ ຫຼືວ່າໂຕແມ່ນີ້ ໂຕແມ່ລະມັນມີອັນນີ້ນີ້ ເອີ້ນວ່າກະຕ່ຽວມັນ ກະຕ່ຽວ ກະຕ່ຽວປູ. ໂຕຜູ້ລະມັນຊິນ້ອຍ ໂຕແມ່ລະມັນຊິໃຫຍ່. ເວລາມັນໄດ້ລູກ ນົມກໍຢູ່ນີ້. ເບິ່ງເດີ ເວລາປູນີ້ ປູນີ້ຄ່ອຍໆ ຊິຮ້ອງ ອ້າຍ ປູນີ້ອີປິ ອີປິ ອີປິແຫຼະ. ເອວ ອ້າຍ ຕອນນີ້ຄືຂຳຕົກ. ໄປ ອັນນີ້ນີ້ ມາເກັບນີ້ ເກັບກະປູ. ສວຍ ນີ້ຮະ ເບິ່ງໃນຫູຮະ ເຫັນບໍ່? ຊິຈັບກະປູໃຫ້ເບິ່ງທຸກຄົນ. ກະປູໜີບມືກໍຄືໄຫ້ ຄາບມັນບໍ່? ແມ່ນ ແລ້ວຈ້າ ມັນລໍຄາບ ມັນລໍຄາບ. ຈົບ ເຮົາບໍ່ໄດ້ກິນຊ້ຳກະປູ. ຜາຫຍັງ? ຜານ້ອຍ. ຫາ ຕອນນີ້ເຮົາຢູ່ທີ່ຜານ້ອຍເນາະທຸກຄົນ. ເຮົາມາໄລ່ ເຮົາມາ ເອີຍ ເຮົາມາເກັບຫອຍທຸກຄົນ. ລາຍງານຜານ້ອຍເນາະ. ຜານ້ອຍຄືຕັ້ງໄກແບບໄກໜ້າແຮງ. ຜາໃຫຍ່ຫຼືຜານ້ອຍ? ຜານ້ອຍນັ້ນແຫຼະດີແລ້ວ. ຕອນນີ້ຄື ອັນນີ້ຄືຫອຍນີ້ກໍບໍ່ຢາກເຫັນແລ້ວເນາະ ເພາະວ່າໜ້ານີ້ເຂົາເຈົ້າດຸ ເຂົາເຈົ້າຂຸດຢູ່ນີ້ ໜ້ານີ້ຄືບໍ່ຢາກເຫັນຫອຍແນ່ທຸກຄົນ ເພາະວ່າເຂົາເຈົ້າດຸເກັບແຮງ. ສ່ວນໜ້າໄຮ່ທາງພຸ້ນຫາທຸກຄົນ ໜ້າໄຮ່ທາງພຸ້ນຫາ ເຂົາເຈົ້າຂີ້ຄ້ານເນາະ. ໄປໆ ກັບເດ້ ມີແຕ່ນ້ຳເລິກໄປ. ໄດ້ບໍ່ຕາກ້ອງ? ໄດ້. ນີ້ ໂອ້ຍ ຄືແບບຕາກ້ອງເຮົາເກັບໄດ້ທຸກຄົນ. ນີ້ ເອົາ ຈັບກ່ອນແມ່ ຈຸກຜົມກ່ອນ. ດຽວເຮົາຂໍຈຸກຜົມກ່ອນເດີທຸກຄົນ ທຸກຄົນໄປເບິ່ງ. ໄດ້ ບັງນະ ດຳປີລີປີນະຮະ. ໄດ້ເບິດ. ອັນນີ້ຄືໂອບຂີ້ຝຸ່ນເນາະທຸກຄົນ. ເຫັນແລ້ວ ແປກນະ. ຕົກຫຼຸມລັກເດີຊະ. ເດີນຈົນສະດຸດລົ້ມ. ມົວແຕ່ມອງເທີ ໄມ່ມອງທາງ. ໂອ້ໂຫ ທຸກຄົນ ລົດໃຫຍ່ ຄືແບບ ກົກໝາກສີດາຊິຫັກບໍ່? ມາລຸ້ນກັນເລີຍ. ຕອນນີ້ຄືແດດຮ້ອນທຸກຄົນ. ໝາກກະດາຄືຫຳໝາ. ລົດເນາະທຸກຄົນ ທາງຫຼັງເຮົາຫະ. ແມ່ນຢູ່ໝາກສີດາ. ແມ່ນນະ. ມັນໝາກສີດາ ໝາກສີດາ ແບບຫວານຈຽບ. ທຸກຄົນ ໂອ້ຍແລ້ວ ທາງເຂົ້າບ້ານເຮົາເດີທຸກຄົນເດີ. ເບິ່ງປ້າຍເລີຍ ບ້ານໂພວານີ້ ເຂົ້າທາງນີ້ເດີ. ປາໜາມແຫຼະ ໄປທາງພຸ້ນເດີ ປາໜາມ. ສະຖານະການນ້ຳຕອນນີ້ເປັນໃດ ມັນແຫ້ງແລ້ວບໍ່ທ່ານຜູ້ຊົມ? ຕອນນີ້ຄືນ້ຳແກ້ງອະແຫ້ງແລ້ວເດີທຸກຄົນເດີ. ລົດໂດຍສານກຳລັງມາເນາະ ລົດໂດຍສານເມືອງໃດເນາະ? ບອກກັນນະ ລົດໂດຍສານບົວລະພາ. ລົດໂດຍສານບົວລະພາເນາະທຸກຄົນເນາະ. ແມ່ນບໍ່? ແມ່ນໆ. ອັນນັ້ນຄືຜູ້ບ່າວເນາະທຸກຄົນ ທາງຫຼັງ ສ ຫຍັງ? ສ ປາກເຊ ແມ່ນບໍ່? ແມ່ນມັ້ງ ດຽວເອົາ. ກໍລົດຢູ່ຂ້າງໆເລີຍ. ການມາຫານ້ຳແຫ້ງແລ້ວ. ເຮົາເກັບຫອຍແລ້ວເນາະ ຕອນນີ້ເຮົາກຳລັງຊິເມືອຕຳຫອຍເຊີຣີກັບຕຳໝາກກອກເນາະ. ຕຳໝາກຫຸ່ງ. ຕຳໝາກກອກ ນີ້ໆ ໝາກກອກນີ້. ເຮົາກຳລັງຊິເມືອຕຳໝາກຫຸ່ງເນາະ. ພົບກັນຢູ່ເຮືອນພຸ້ນນະ. ເຮືອນນາງບຸ ໄຊຍະບູລີ. ດຽວເຮົາໄປພົບຢູ່ເຮືອນເນາະທຸກຄົນ ໄປພົບກັນຢູ່ເຮືອນເດີ. ຕອນນີ້ເຮົາກໍຮອດເຮືອນແລ້ວເນາະ. ຮອດເຮືອນແລ້ວທຸກຄົນ ເຮົາຊິໄປຕຳໝາກຫຸ່ງ. ເບິ່ງສະພາບແຕ່ລະຄົນ. ຄັນ. ໂອ້ ໝາກຫຍ້າ. ໝາກຫຍ້າ. ຕອນໄປນະ ມັນເຍອະ. ຕອນມາໄປໄດ້ວຽກເຂົາແລ້ວ. ອັນນີ້ຄືເປັນຄົນຕຳໝາກຫຸ່ງເນາະ. ໄປຊິຕຳ ເຂົ້າໃນນີ້ລະ ລວກຫອຍກ່ອນ ບົນນະ ເປັນແຊັດຫາຜູ້ບ່າວຢູ່ໃສກະ ແວ່ນເດ ແວ່ນສີດຳ ຄົນ ເຮົາຊິມາລັກຫຸ່ງ. ເບິ່ງເດີ ສະຖານະການມາລັກຫຸ່ງກາງເວັນເປັນໆ ມຶງຄິດຈະມີໃຜເຫັນບໍ່? ຢ່າບໍ່ເຫຼືອ ມັກເລີຍວະ. ອັນນີ້ເຮົາໄດ້ປາຂໍປາເຄິງມາແລ້ວເນາະ. ໄປໄດ້ ເດັກຢູ່ຫຍັງ ນີ້ທຸກຄົນ ເຮົາກໍ ນີ້ຄືເຂົາເຈົ້າກຳລັງປອກໝາກຫຸ່ງເນາະ. ຜູ້ຕຳຊິແມ່ນໃຜ? ແມ່ນໃຜເປັນຄົນຕຳ? ຫື? ແມ່ນໃຜເປັນຄົນຕຳ? ຜູ້ເສື້ອແດງ. ນີ້ຄືເປັນຜູ້ເສື້ອແດງເນາະ ເປັນຄົນຕຳ. ຜູ້ເສື້ອແດງເປັນຄົນຕຳເນາະທຸກຄົນ. ດຽວເຮົາໄປເອົາໝາກນາວກ່ອນທຸກຄົນ ຢ່າງນີ້ເລີຍ ແບບນີ້ເລີຍ. ດຽວເຮົາຂໍໄປເກັບກ່ອນເດີທຸກຄົນ. ໂອ້ໂຫ ໄປໄດ້ເລີຍ ໂອ້ ທຸກຄົນ ອັນນີ້ຄືແບບມັນແບບດຶງແຮງໂພດທຸກຄົນ ມັນກໍເລີຍຊິເປັນປະມານນີ້. ດຽວເຮົາໄປ ໄປ ຍັງບໍ່ໄດ້ຕຳ ຖ່າຍຫອຍຄົນແລກ ຖ່າຍຫອຍປະ ເປີດລະ ທາງພຸ້ນກໍຮ້ອນຄືດຽວເນາະທຸກຄົນ. ຮ້ອນ ເຂົ້າແຫຼະ ມາເປັນເຂົ້າ ທຸກຄົນ ຕອນນີ້ເກີດເຫດການໄຟໄໝ້ເນາະທຸກຄົນເນາະ. ເຮົາບໍ່ຮູ້ ສຽງດັງຟັງຊັດ. ສູດນີ້ເອົາ ໃຜຢາກເອົາໄປເຮັດໄດ້ກໍໄດ້ເດີ ຖາມມາວ່າເຮັດແນວໃດ ດຽວຊິບອກສູດ ສູດເດັດ ບໍ່ມີໃຜຮູ້ ສູດໃນຕຳນານອັນນີ້. ເຮົາຊິມາຕຳໝາກຫຸ່ງເນາະທຸກຄົນ ໝາກເຜັດຄືແບບຍົວໆທຸກຄົນ ໂຄດແບບ ກົ້ນແດງແນ່ນອນ ກົ້ນແດງ ຄົນຍົວໆຄ່ະ. ທ່ານຜູ້ຊົມເນາະ ເບິ່ງເອົາເນາະ ນາງໜູລິງລາວເຮັດເນາະ. ອ້າວ ຈອຍຢູ່ໃສ? ຈອຍຢູ່ໃສ? ຈອງຢູ່ໃສ? ຈອງຢູ່ ນີ້ເນາະ ເບິ່ງເອົາເນາະທ່ານຜູ້ຊົມ. ເບິ່ງ ເບິ່ງເດີ ເຮັດຄອນເທັນເດີ. ຢ່າລະ ໄມ່ໄຫວນະຮະ ໜູໄມ່ໄຫວຮະ. ວັນນີ້ຮະ ອາຈານຍິ່ງສັກຈະມາເຂົ້າຄົວນະ. ເອີຍ ກິນກວ່າ ຕຳຫຸ່ງລົງໄປ ດົນຄົບ. ຖ້າຜິດຂີ້ໄດແມ່ນລາວຮັບຜິດຊອບ ເດ້ ຮັບຜິດຊອບໄດ໋. ນີ້ເນາະ ຄືສີໜ້າຂອງເຊຟເຮົາ ຕ້ອງຈິງຈັງແຫຼະສີໜ້າ ຕ້ອງຈິງຈັງ ແລ້ວກໍຕຽມ ປຸ້ນບານ ເອ ແດງຄັກອີ່ຫຼີ. ມາເດີ ນ້ຳມັນຢາດຕົງນີ້ ຄັນໃຜນັ່ງຕັ້ງນີ້ຖືວ່າແຊບຕູດເດ້. ເອົາແລ້ວເນາະ. ນີ້ເນາະ ນີ້ຄືຄຳທີ່ຊີມເນາະ. ເບິ່ງເດີ ຄຳນີ້ເພື່ອທ່ານຜູ້ຊົມ ເຜັດໄວ້ຖ້າ. ເຜັດບໍ່? ຕຳຫຸ່ງກໍອະລ່ອຍເໝືອນກັນນະເນຍ. ບາຍແລ້ວກູ ກູມັກໝາກເຜັດ. ໃໝ່ ອັນນີ້ຄືແຊບແຮງ. ເຫັນເບິດບໍ່ລຸງ? ບໍ່ ບໍ່. ເຮົາມາຖ່າຍກິນນີ້ບໍ່ໄດ້ມີ ບໍ່ໄດ້ເບິ່ງເລີຍ. ເຄັມ ເຫັນໄໝ? ລຳປາແດກ ລຳປາແດກ. ເຄັມ. ເປັນຫຍັງເຄັມ? ຫອຍເຄັມ ຫອຍເຄັມ ອັນນີ້ເຜັດ. ເອີ. ປານນີ້ກໍໄດ້ ເຮົາກໍແລ້ວແຫຼະເນາະທ່ານຜູ້ຊົມເນາະ ກິນແລ້ວເນາະ. ຈັງຫວະນີ້ເບິ່ງດູແຕ່ລະຄົນ ເຜັດ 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 ເຜັດທັງນັ້ນ. ຄລິບນີ້ກະຈົບລົງພຽງເທົ່ານີ້ເນາະ. ຖ້າວ່າຜິດພາດປະການໃດ ຄຳເວົ້າໃດ ການກະທຳໃດ ທີ່ບໍ່ເໝາະສົມ ກໍຂໍໂທດຂໍອະໄພເນາະ. ລືມກົດໄລກົດແຊເນາະ ກົດຕິດຕາມໃຫ້ພວກເຮົາ ເພື່ອເປັນກຳລັງໃຈໃຫ້ພວກເຮົາເຮັດຄລິບຕໍ່ໄປເນາະ. ເບິ່ງພາບປິດທ້າຍ ສີໜ້າແຕ່ລະຄົນ.